ሰላማትና ትከበቶ ትረይ መቆረብ እንደገበኩም ዲብ ታባት በርናምጃት ቴሌቪዝዮን ኤርትርያ ለህሌኩም ሓይሳም ወሓይሳት መተቅበለት እብ ወክድ ስቱድዮ ናይ እከል ሓይ ሰዓት 8 ገባላ ሰዓት 8 ናይ አክባር ትግሬት ለልትቀደም እቱ ወክቱ ከአሰልፍ ለአበይ ርእስ ለአክባር እቡ እግል ነአስተብዴ። ዲበ መዲነት ከረን ማሕበር ጎማት ዲብ ሕቁቅ ጀኒስ ሰርገላ። ዲበ ናቅፋ እጅትማዕ ሄራር ተዕሊም ገብአ። ዲበ ምዴርየት መንደፈረ አራዲ ጤሳ ነስኦ ህለው። ዲብ ማሌ 53 ነፈር እብ ህጁም ክምሰል ለትቀተለው ሸረሐ። አሜሪካ ወቻይና ሽቢህ መፋህመት ተጃረት ብጹሕ ሀላ። ወዕለ ክሪማ ምን ቺለ ዲብ ስፓንያ ትቀየራ። ዲብ ተፋሲሉ እግል ንትዓዴ፣ እጀኒት ገሮቦም ወሐንገሎም ሰኒ እንደ ትበና ሕቁቆም እንደ ተሐፈዘ ባርህ ምስተቅበሎም እግል ልትደመን እብ ሙጅተማዕ እግል ልግበእ ለወጅቡ እስትስማር እቱ ለረከዘ ማሕበር ጎማት፣ ዲብ ዮም 29 ወ30 ኦክቶበር ዲብ መዲነት ከረን ሰርገላ። እታ እብ ልጅነት አድመኖት ሕቁቅ ጀኒት ወሸነኮት ዐዋዲ ዴራይ አቅሊም ዐንሰበ ለትነዘመ እጅትማዕ፣ መዲር ዓም ቅስም ክደማት እጅትማዕየት አቅሊም ዐንሰበ ሰይድ ተስፋጽዮን ግርማይ እተ አስመዐ ከሊመት፣ ድድ ዴራይ ለመድ ወእምኖታት ሰሪማሪ ዲብ ደገልል ምጅተማዕ ውፉይ እግል ልጠወር ለብቱ ጸገም፣ ሐዞት ክል መዋጥን እግል ሊዚድ ክምሰል ወጅብ ሄነ አትፋቀዳ። እታ ሙናሰበት ሕቁቅ ጀኒት እብ ዓመት ወፍንቱይ ሕቁቅ አንሳት እግል አድመኖት ዐዋዲ ዴራይ ምን ገቢእ ወአፍካር ትንጉር ለገቢእ ወቃይ ወፍገሪቱ፣ ክምሰልሁመ ተእሲር ስነት ወለከልቆ ጨቀጥ እተ ልብል መፍሁም ተሀደጋ። እታት መርከዝ ዓፍየት ዲባ ገብአ ሕፍዝ ሙታብዐት ዓዳት ክሽፕ አዋልድ አንሳት ምን ሰነት 2008 እስክ ሰነት 2015 ለዐለዩ 25.6 ምእተይት፣ አዜ ዲብ 2.2 ምእተይት ክምሰል ከረ ምናተ ትወቀሎት ፈዛዐት ወእምር ቃኑን ዝያድ ሸቅል ክምሰል ለትሐዜ ወደሐ። እት ምዴርየት ናቅፋ ዕላቀት ዋልዴን መደርሲን ወደረሳ እንደ ደቀበት እብ ዓመት ሄራር ተዕሊም ወፍንቱይ ሄኒ ሄራር ምህሮ ካልአይት ደረጀት እግል ልትደቀብ ለሀድጋ እጅትማዕ ሰርገላ። ሙዲር መድረሰት ካልአይት ደረጀት ጠብራ ሙደርስ ተስፋዝጊ ድግለ ለተሀበዩ ተውዴሕ፣ ዕላቀት ሰርሲቶም ዋልዴን መደርሲን ወደረሳ ክማ ትትሐዘ ሰበት ይዳቀበት ዲብ መሻረከት ወሕስር ደረሰ ተእሲር እኩይ ወደ ክመለ ዲብ ወዴሕ፣ መሕገዝ ደረሰ ወመድረሰቶም እንደ ትፈረገ እግል ርህዮት ለዕላቀት እግል ትትርድ ክምሰል አንበተት ወደሐ። መስኡል ፈሬዕ ተዕሊም ምዴርየት ናቅፋ እሰይድ ዐብዱላሂ ሳልሕ ብጀህቱ፣ መሻረከት ደረሰ ዲብ ዐግሎ ተዕሊም ምን ረውደት እስክ ምግበይት ደረጀት ደሐን ክመለ ዲብ ለፍም፣ እት ካልአይት ደረጀት ለመሻክል አትካራም ዲብ ባዜሕ መጽእ ሰበት ሀላ ዋልዴን ርኩብ ለሀላ አብካት ተዕሊም ዲብ ሕሳብ እንደ አተው እጀኒቶም እስክ መዳርስ እግል ልንድኦ ወለታብዖ አትፋቀዳ። ሙዲር ምዴርየት ናቅፋ ሰይድ ያዕቆብ እድሪስ ሄኒ ወራታት ድሪስ ወአድረሶት ለናቅፍ ለሀለ አስባብ እግል ልትባለሕ ለሻቀቱ ክመለ ዲብ ለሐብር፣ ዕላቀት ዋልዴን መደርሲን ወደረሰ እግል ትጠቀብ ሕሱር ውቁል እግል ልትሀየባ ፋና። እት ምዴርየት መንደፈራ ደገጊት ኹዳ ጮራ እንደ አማኑኤል ሐሰር አልቦ አረጊት ኸራም ከታ ወጸብራ ኩሉ መራሶም ዋጅባት እግለ ለአትመመው 259 ስካን ለደገጊት እግል ስካን ምድር እግል ልግባቱ። መስኡል መክተብ እርድ ማይ ወድዋር ዲብ ምዴርየት መንደፈራ እሰይድ አብርሃለይ ተክለ ሃይማኖት፣ ምነ ስካን ለገቢእ ምድር ጤሳ ለነሰው ውላድ ዐድ 42 አንሳት ክምሰልተን እት ለሐብር፣ ለትዋዛዕ በአሳስለ ቀደም ለቀዱም ለዐለ ጠለብ እብ ገጽ ክምሰል ገቢእ ሸርሐ። ምድር ጤሳ ልሰእሎ ለህለው መዋጥኒን፣ ቀዋኒን ውዛረት እርድ ማይ ወድዋር ለጠልቦ ሽሩጣት ለለአተሞ እግል ልግብኦ ክምሰል ቦም ለሐበረ ሰይድ አብርሃለይ፣ ልጅነት ጤሳ ናይለ ደገጊ ዲብ ሰፋየት ወአሻፈጎት በርናምጅ ተውዜዕ ለአረዎ መዓጻም ሄኒ ሐመዳ። እት ምዴርየት ፍሮ ገብእ ለጸንሐ ዲብ ወቀሎት ፈዛዐት ለረከዘ ታዕቢአት ታመት መሻረከት አንሳት እት አትናያት ደረጀት ክምሰል በጽሐት መስኡለት ማሕበር ወጠን ወአዋልድ አንሳት ኤሪትርያ እተያ ምዴርየት አሰይዳ ፋጥማ ዑስማን ሸርሐት። አሰይዳ ፋጥማ ምስል ዐበይ ዐድ ሜርሐት ደያናት ወከይል ሸዐብ መስኡሊን መአሰሳት ወብዕዳም አጅህዘት እተ ወዴቶ እጅትማዕ ዴራይ ወድንጉር ዐዋትድ አንሳት እግል ለቅለ ለኢልትርኤ መደረት ለጀሬ ነብር ክም ዐለ ዲብ ተሐብር፣ እግል አስረቶቱ ባጋብ አጻገም ዲብ ናቅስ ገይስ ለሀላ ወቃይ ክምሰልቱ ሸርሐት። መሻረከት አንሳት ዲብ ምህሮ ባከስስ ሄኒ ምን መርሐለት ሐቴ ዲብላ ብዕደት ኢትትፈንተ ምንማታ፣ እግለ ድረሶደን ካድም ኩሉ ምጅተማዕ እግል ኢዚድ ክምሰልቡ ትወሴት። እት መዲነት ዐሰብ ናይ ሰለስ ወሬሕ ተእሂል ለነስአው 51 ሽባን ዲብ ዮም 1 ኖቨምበር ደሐረው። እታ ምናሰበት ለተእሂል ጅዙእ ናይላ መቅደረት ሸባብ እግል ጠወሮት ለገብእ ለሀላ ወራታት ክምሰልቱ ለሸርሐ ዲብ ሀላ፣ ለሸባብ ካስባሙ ለሀለው ምህነት እብ ፍዕል እት ሸቅል እግል ልጠውሮ ፊና ቀደመት። መስኡል ማሕበር ወጠን ሸባባት ወደረሰ ኤሪትርያ አቅሊም ግብለት በሐር ቀያሕ ሻብ ዑስማን ዐብደልቃድር እት አስመዐ ከሊመት፣ ሸባባት ምን ቅሩብ አብካት ሸቁል እግል ልርከቦ ለቀድሮ እቡ መጃላት እንደ ትፈረጋ፣ ለተእሂላት ምህነት ግረ እላመ እግል ለአተላለ ክምሰልቱ አከዳ። ሙዲር ምዲርየት ዐሰብ አሰይድ ተስፋይ ዘርአ እብ ጀህቱ፣ እት ሸባብ ለገብእ እስትስማር ዲብ ብንየት ወጠን ለገብእ እስትስማር ክምሰልቱ እት ለፍህም፣ ለልትሀየብ በርናምጃት ተእሂል ለለአዳምዕ ጀላብ እግል ልግበእ ኩሉ መዓወነት እዳራት መዲነት ክምሰል ኢትትፈንተዮም አከዳ። ሓይሳም መታቅብለት አክባር ዐድ እትለ ተምም ሀላ፣ ሐቆላ መትዐደይት ሄኒ አክባር ካርጅ። ዲብ ዮም 1 ኖቨምበር እት ቅብለት ምፍጋር ጸሓይ ደውለት ማሊ እታ ህሌት ንቅጠት ዕስክርየት እባ ጋብአ ህጁም እርሃብ፣ ዝያድ 53 ዐሳክር ለደውለት ክምሰል ቀተለው ሸረሐ። እባ ህጁም ንሳ ዐደዶም ለኢደለ ዐሳክር ጅርሓም ክም ሀለው ለሸርሐት ሕኩመት ማሊ፣ ምነ እተ ሐልፈ ሰኖታት ዲብ ዴሽ ማሊ ጀረ ለዐለ ክእነ ለመስል ህጁማት ለባዝሐ ከሳረ ሳደፈት እቱ፣ እሊ ናይ አዘ ክምሰልቱመ ለሕኩመት አትአመረት ከህሌት። ለህጁም እተ ተዐግብ ሄኒ ለሕኩመት፣ ድድ እርሃብይን ለገብእ ሐምላት ወህጁማት ዕስክርየት እብ ለትወቀለት እግል ልሻቀ ዲቡ ክምሰልቱ አትአመረት ከህሌት። መስኡልየት ለህጁም ለነስአ ጀህት ምንመ ይህሌት፣ ዲብ መንጠቀት ግብለት አፍሪቀ እብ ዓመት እንክር ቅብለት ማሊ እብ ፍንቱይ ለለትሐረኮ ስልሓም ለወደው እግል ልግባእ ክምሰል ቀድር ላኪን ሸክ ሀላ። ቻይና ወአሜሪካ ዲብ ፍንጌሄን ክልቅት ለህሌት አከይ መፋሀመት በረሾት ብድዓት እግል ለሀውና እት ገሌ ምህማት ጋራት ልትፋሀማ ክምሰል ሀለያ ልሸራሕ ከሀላ። ለድወል እሊ ለሐበራያ፣ ውቁላብ መፋሀመት በረሾት ክልኢተን ድወል ማለ 1 ኖቨምበር እብ ተለፉን እተ ወደዎ መፋሀመቱ። ለመትፋሀም ገጽ እብ ገጽ እግል ልትፋሀሞ ጀልሰት እግል ሊደው ኩሉ ለለትሐዜ አጥፍሖት ዋድያም ክምሰል ሀለው ዲብ ለሐበሮ፣ አከይ መቅሬሕ ብዕዳት ዐውል እግል ለአክስቦ እታ ለሔሰት ደረጀት መፋሀመት ክምሰል በጽሐው ተአመረ ከሀላ። አሜሪካ ወቻይና እተ ሐልፈ አውካድ ቅሩብ እባ በረሾት ብድዓት ዐዶታተን ለወደያሁ ወስክ ጀሞርክ ዝያድ ዲብ አከይ መቅሬሕ እግል ኢልትከሬ ፈርሀት ክምሰል በን ተአመረ። እትሊ ወሬሕ ጎና ዲብ ቺሌ እግል ልግባእ ሕሱብ ለዐለ 25 እድንያ ወዐለ ጋቦ ተቅይር ክሊማ፣ ለመጽእ ወሬሕ ዲሰምበር ዲብ እስፓንያ እግል ልግባእ ክምሰል ቀድር ተአመረ ከሀላ። እሊ ወዐላ ወዋቅቱ ቅዩር ሀላ፣ እት ቺሌ ሐቆላ ቀንጻ ወእግል ሳምኖታት ለአተላለ ፋንጨጋር ክምሰልቱ መነዘመት መጅልስ ቅራን አትአመረት ከህሌት። እብ አሳስ ሐብሬ ለመነዘመት ለእድንያይ ወዐለ ተቅይረት ሓለት ጀው ምን ዮም 2 እስክ 13 ዲሰምበር ዲብ መዲነት ማድሪድ እግል ልግባእ ክምሰልቱ ሸረሐ። ርኢስ ቺሌ ዐዱ ፈንጨጋር ሸዕባ እግል ተህዲእ ትጻገም ክምሰል ህሌት ዲብ ሸሬሕ፣ ለወዐላ እግል ትትሐደሮ ክምሰል ኢትቀድር እተ ሐልፈ አውቃት ቅሩብ ሻርሕ ቱ። እምበል እሊመ እትሊ ወሬሕ ኖቨምበር ዲብ ቺሌ እግል ልግባእ ስቱት ለዐለ ወዐላ አንፋር ድወል ኤስያ ፓሲፊክመ ክምሰል ተአጀላ ልትሀደግ ሀላ። ሓይሳም ወሓይሳት መተቅበለት እግል ዮም ምሴት ዱሉይ ለዐለ አክባር ትግረይት እትለ ተምም ሀለ። ምስለ ተለ በርናምጃት ምሴት ኬር ወበረከት።